ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ତାଲା ଥିଲେ କିସେ ହେବ ବାବୁ ଗୋ, ଚାବି ହଜି ଗଲା ବିନା ଠିକ୍ ଚାହାନା ତ। ଏତ୍କି ରାତି ଆନା ଜାନା ହେଉଛେ, ଏତ୍କି ରାତି ଆନା ଜାନା ହେଉଛେ, କେତେ ଘିଚା ଟନା ମଲେ ଫୁଲ ଦହନାରେ। ଆର୍ ରସ ପରେ ଗଲି ଯିବା ଢୁଲିଆ ପିଲା, ଆର୍ ରସ ପରେ ଗଲି ଯିବା ଡୁଲା ଢୁଲିଆ, ଟିପୁଥିବ ଦନା ବିନା କକୁ ପାନା ତ। କାଣା ଦେତି ରେ ବାବା? ରସ୍ ଟିକେ ଇଥି ଦେବୁ। ରସ୍ ଗଲି ଯାଉଛେ ବେଲା କିଟା ଦନା ଧରି ଛିନି ଯାଇଛ। କାଁ କରମି ରେ ପୁତା? କାଁ ରସ୍ ବୋଲି? ଏ ମା, ମହୁ ରସ୍। ମୁଁ ମହୁ ରସ୍ ବୋଲେ ନା ଧନି ନକେ ଆଜ୍ଞା ଆମକୁ ପଚରେ ଦେଖ ତ। କାଁ ରସ୍? ରସ ବେନି। ହଁ। ରସ ବେଲେ ହରିର୍ ନାମେ କି ରସ, ହରିର୍ ନାମେ କି ରସ ଅଛି, ହଁ। ପାନ କଲା ଲୋକ ସିନା ଜାନୁଛି। ହଁ। ରାତ ସାରା ଯେନୁ ସିନ୍ଦ୍ରା ହେଇକରି ତମ ନାଟକେ ଯେନୁ ଉପଭୋଗ କରୁଛନ୍, ହଁ। ସେଟା ମୁଇଁ ଗୁଟେ ରସ ବେନି, ହଁ। ଆର୍ ମୁଇଁ ମହୁ ରସ୍ ବୋଲେ ନା ନି ଧରବାର୍, ଆର୍ ଦନା ଧରିକରି ମୋର୍ ପାସ୍କେ ନି ଆସ। ହଁ। ଯଦି ଇଚ୍ଛା ଲାଗୁଛେ, ହଁ। ହେ ଦନା ଧରିକରି ସତୀ ଘାଟ ଯିବ। କାଣା ଦେବ? ହେ ଦନା ନ ଦନେ ଚଟନି ଦେମି, ଚାଟି ଚାଟି ଖାଇବ। ଚାଉଲ ବରା, ଚାଉଲ ବରା ଥି ଖାଇବ। ଆର୍ ରସ ପରେ ଗଲି ଯିବା ପିଲା ଗୋ, ରସ ପରେ ଗଲି ଯିବା ମାମୁଁ ଗୋ, ଟିପୁଥିବ ଦନା ବିନା କୋକୋ ପାନା ତ। ଆର୍ ଦୁର୍ଗା ପୂଜା ସରିଗଲେ ପିଲା ଗୋ, ଦୁର୍ଗା ପୂଜା ସରିଗଲେ ବାବୁ ଗୋ, କାଲକେ ହେବା ଛିନା ବିନା ଠିକ୍ ଚାହାନା ତନା ଗନା ତନା। ମା ଦୂତିକା ବୋଇଲେ ମୋହନ ରାଜ, ଆଗୋ କି କାର୍ଯ୍ୟେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣ ନାହିଁ କି? ନି ଜାଣ। ରଙ୍ଗେ ରଙ୍ଗା ଅବତାର ହେଲାଇଁ ଗୋ ଆଜ ଯାଏ ଗୋପ ଆଗୋ କରି ନାହିଁ ରାସ ଆଜ ଯାଏ ବସ ଦୂତିକା ଗୋ ସଜନୀ। ମତେ ଗୋପୀମାନେ ହେଲେ ନାଇଁ ଗୋ ସଜନୀ। ହେନ୍ତା ନି ବୋଲବା ଢୁଲିଆ ପିଲା। ହଁ। ଆମେ ତ ଟୁକେଲ ପିଲା ଲୋକ୍, କିଛି ନି ସୋରପଉଁ। ବାସ୍, ବାସ୍। କାଁ କଥା କାଁ ବାର୍ତ୍ତା ଲାଗି ଏତ୍କି ରାତି ଯେନ୍ ଡାକିଛ ଧନ, ମତେ ଖୁଲା ଖୁଲି କରି କହିଦିଅ ବୋଲୁଛେଁ। ହେନ୍ତା ନାଇଁ ବୋଲତ ନା ତମେ। କାଁ ବୋଲଛେ ସେ? ଖୁଲ, ଖୁଲ, ଡ୍ରେସ ଖୁଲ। ହଏ, ସେ ତମକେ ଡ୍ରେସ ଖୁଲା ବୋଇନି କେଁ? ହଁ? ହଏ ଗୋ, ଜାନିଛ ବେଲେ କହି ପକ, ପାଇଛ ବେଲେ ଖାଇ ପକ, ଲାଜା ଲାଜା ନି ହୁଅ, ଜାଣା କହବ, ତମର ଦିଲ ଖୁଲି କରି କହ ବେନି। ଆର୍ ତମକେ ଡ୍ରେସ ଖୁଲା ବୋଲଛେ କେଁ? ଏ ବାବୁ, ପିଲାକେ ଦ୍ୱନ୍ଦ୍ୱ କରିଦେସି। ତମର ମନର କଥା କାଁ ଶୁନ ଲାଗି ଡାକିଛ ଯେ କହିଦିଅ ବୋଲ। ହେନ୍ତା ନାଇଁ ବୋଲ ତ। ଆହ ସଖା। ହେଁ? ସେ ତମର ମନର କଥା କହିଦିଅ ଯେନ୍ଟା। ହଏ, ମନର କଥା କହିଦିଅ ବୋଲସ ଯେ, ହଁ। ହେ ବୁଢ଼ା ବୁଢ଼ୀ ଲୋକ୍ ବୁଝି ପାରସି କେଁ କହେଲେ, ଖରାପ ଭାବସି କେଁ ଯେ? ଖରାପ ଭାବବା କାଁ ବୋ? ଦୂତିକେ କେନ୍ତା କେନ୍ତା କଥା ମାନେ ମୁଇଁ କହିଛେଁ, କେବେ ଖରାପ ନାଇଁ ଭାବବାର ଆରୁ। ମୁଟେ ନି ନା ଗୋ। ହଁ। ସେଟା କହିଦେମା କେଁ? କହିଦେମା ନା। ଲାଜେ ନି ହେବୁ। ହେଁ? କହିଦେ, ଲାଜେ ନି। ହେନ୍ତା। ଜାଣିଛ ବୋଲେ କହନି କେଁ? ହେ କାଣା କହେମି ତମକୁ ସେ କଥା। ମୁଇଁ ତ ଆଘରୁ ଜାଣୁଥିଲି, ମତେ ଦେଖଲେ କି ସେ ଛୁଆ ବେଲର କଥା କହବ ବୋଲି ଭାବୁଥିଲି। ନା ରେ ମା, ମୁଇଁ ତ ନି କହେବା ତେଲା, ତୁଇ କେନ୍ତା ଜାନଲୁ ଯେ ସେ ଛୁଆ ବେଲର କଥା ବୋଲିକରି? ଇଟା ଛୁଆ ବେଲର କଥା, ଆମର ସତୀ ଘାଟର କଥା କହ ବୋଲଛେ। ଶୁନଲେ ସିନା ଜାନବ ଗୋ। କହ, କହ, କହ। ହେ କାଣା କହେମି ତମକେ ସେ କଥା ଗୋ, ଦୂତିକା ଘାରି ହେଉଛେ ମୋର ମଥା। ଲଡ଼ି ଦେମି, କାଣି ଦେମି। ବଜେଇ ଦେମି ଚଟକନ। ସେ ଦୂତିକେ ଡାକିକି ମୁଇଁ ତାକେ ଭୂତା ସୁରତା କରୁଛେ ରାଧା ଘରକେ ଯିବା କେଁ ବୋଲିକରି ଯେ, ତୁଇ ଫେସଲା ବେଟିକିରି କେତାଡ଼ି ଦଉଛୁ। ପାପା ଦୁମ୍। ତୋର ବୁଆ ଦୁମ୍ କରୁଛୁ। ଆଗୋ, ଆଗୋ ଶୁନ ତ, ଇ ଗଞ୍ଜୁଆଟାରେ ମା ଗଞ୍ଜେଇ ପିଇ ପିଇ ତାର ମନୁଷ୍ୟ ନି ରହେବାର୍ ନ, ହେତାର ପାସ୍କେ ନି ଯିବୁ, ଆ ମା ମନ୍ଦିର। ତୁଇ ତୋରେ ବାଘଧରା ପିଲାକେ ଶିଖଉଛୁ। ହେ ହରିରାମ, ମୁଇଁ ତ ଧର୍ମ ପୁରୁଷ ରେ ମା। କେତେ ବୁଢ଼ା ବୁଢ଼ୀ ବେଲେ ଭାତ ନି ଖାବାର, 5 ବର୍ଷା ଜାଗାରେ 2 ବର୍ଷା ବି ଖାଉଛେ, ନିଜର ପତ୍ରେ ନିଜେ ଉଠମି। ତୁମେ ଉଠାଲେ କାନେ, ଉଠାଲେ ଯା କାନେ ନେରିଆ ମାନେ। ତୁଇ ଭାତ ଖାଉଛ ତାହେଲେ ତମେ? ତୁମେ ଖାଲି ରୁଟି ଖାଉଛ, ଦିହି ମୁର୍ ଚୁଟି ହଉଛ, ଆର୍ ମୋଟେ ଦୁତି ବୁଢ଼ୀ ହେଲାନ ଯେ ଭାତ ପଖାଲ ଛାଡ଼ି ଦେବା ନ କେଁ ବୁଲଛୁ? ମୁଇଁ ବି ହେନ୍ତା ବୋଲୁଥିନି। ତୁଇ ଉପରେ ଗାର୍ ସାପ ମୁହାଁ, ମୁହଁ କାନକେ ଦେଖଲେ ଫିର୍ ଫିର୍ ନା ଦୁଚି ଆରୁ। ଆଗୋ ଯେନ୍ ଦିନୁ ଦେଖିଛେ ଝୁମୁରା ନାଇଁ ଲାଗେ। ଅର୍ ଚପ୍ ଦେବ ନହେଲେ ଫେବିକ୍ୱିକ୍ ଚପ୍ କରି ଲଟକି ଯିବା। ପାରେ କି? ଅଚିନ୍ତା, ଶୁଇଥିବ ନ। ହେଟା ଦେଲେ ଶୁଇଥିମି ନ। ହଁ। ଯେନ୍ ଦିନୁ ଦେଖିଛେ ଗୋ ଝୁମୁରା ନାଇଁ ଲାଗେ। ଏ, କାଁ କରୁଛୁ? ହଁ? ହେଟା ଗଞ୍ଜା ଯାଉଛେ ପୁଇଁରି। ଏରେ ବୁଆ କରୁଛେ। ଯେନ୍ ଦିନୁ ଦେଖିଛେଁ ଗୋ ଝୁମୁରା ନାଇଁ ଲାଗେ, ହେତେଇ ହେତେଇ କରି ହେ ତାର କଥା ଗୋ ଦୂତିକା, ରାରି ହେଉଛେ ମୋର୍ ମଥା। କାଣା କହେମି ତମକୁ ସେ କଥା ଗୋ ଦୂତିକା, ରାରି ହେଉଛେ ମୋର୍ ମଥା। ଏ ହେ! ବେଲ୍ ଗଲାନ ଗଡ଼ି ରେ ନନି, ବେଲ୍ ଗଲାନ ଗଡ଼ି। ହେଲା ଯେ। ଏ, ଚାଲ୍ ଯିମା ଗୁଡ଼ିକେ। କାଁ କର୍ମା? ଚାଲ୍ ଯିମା ଗୁଡ଼ିକେ। କାଁ କର୍ମା? ପାଏନ୍ ଟିକେ ଢଲାମା। ଭଲ୍ ହେବା। ବାବୁ ହୋ କି ନନି ହୋ, ଦୁହେଁ ମିଶି ଖେଲାମା। ଏ, ବୁଲୁଛେଁ। ଏ ହେ, ବାର ଚାରି ତରା ବୁନ୍ନି ମେକା। ହେଲା ନ। ବାର ଚାରି ତରା ବୁନ୍ନି ମେକା। ହଁ, ହଁ, ହଁ। ଅନ୍ଧାର ରାତି ବଏଠା ଦେଖା। କାଏଁ ଯେ? ବାରକେ ସମଲା ଛେଲ୍। ବନେ ହେଲା। ଗୋଡ଼ ହାତ ମୋର୍ ଦୁଖେ ଯାଉଛେ, ହଏ ଗୋ ଦୂତୀ, ମଖେ ଦେଖାତେ। ଭାସୁଛେ ଭାସ୍କର ଆର୍ ନଡ଼ିଆ ତେଲେ କର୍ପୂର। ଶୂନ୍ ଲାଗୁଛେ। ବୁଝି ପାରଲ ଗୋ ଦୂତୀ? ଟିକେ ଟିକେ ବୁଝିନି ଗୋ, ନାତି ନାତନ୍ ଦେଖିନି ନ, ଆର୍ ଭୁଏଁରିଟା ଭଲ୍ କରି ବୁଝେଇ ଦିଅ। ଦେଖିଲୁ? ନି ବୁଝି ପାରଲା ପରେ। ତୁଇ ତ ବୁଝେଇ ନି ଜାନବାର, କହି ନି ଜାନବାର। ତୁଇ ତ କହିଦେ, କହିଦେ, ଏଛେନ୍ ତୋର୍ ମା ରାଖେ କହିଦେ। ହଁ, ତୁମେ ଜାନିଛ ବେଲେ କହନି କେଁ? ହଁ, ସେ ବୁଝତେ। ବୁଢ଼ା ବୁଢ଼ୀ ଲୋକ୍। ଆଗୋ ଦୂତୀ। ଓ। କାଣା ହେଇଛେ ଜାନିଛ କେଁ? କହ ତ। ହେ ଗୁରି ଚଚର ପୁନକି ବାଙ୍ଗିରିଟା କାହାର ଘର ଭୁଆସେ। ତମକେ ତ ମୁଇଁ ଆଘରୁ କହୁଛେଁ। କାଣା ଗୋ? ହେ ପିଲା ଜାତେ ସାର୍ ମତେ ଦେଖିଲେ ମୋର୍ ସତୀ ଘାଟର କଥା କହେବେ ବୋଲଥିନି କି ନି? କଥା କହୁଛେ? ୟା ତମକୁ ସତୀ ଘାଟର କଥା କହୁଛ? ମୋର୍ କଥା କାଏଁ ଯେ? ଆରେ ମୋର୍ ମା, ତୁଇ ଲାଷ୍ଟ ତକ୍ ଶୁନଲେ ସିନା ଜାନବୁ। ବେଲେ ଭଲ୍ କରି କହ ତ କାର୍ କଥା ଯେ? ଇଆଜ ଗଲା 12 ବଜେ ଗୋ ସଜନୀ ହେ ଆନି ଯେଇଥିଲା ପାଏନ୍। ହେନ୍ତା ହେଲେ ମୁଇଁ ନି ସେ, ହେଟା ସେ ମୋର୍ ବଡ଼ଖା ନାନୀ। କିଏ? ମୋର୍ ନାନୀ ହେଟା। ତୁମର୍ ନାନୀ? ହଏ। ତୁମର୍ ନାନୀ ବୋଇଲେ ତମେ ମୋର୍ ଶାଲୀ ହେବ ହେନ୍ତା ହେଲେ। ଆଗେ ତୁଇ ମୋର୍ ଦେଢ଼ ଶାଶ୍ ହେବୁ। ତୁଇ ପରେ ଗାର୍ ଶାଶ୍ ସୁଲସୁଲି ମୁହାଁ ଦେଢ଼ ଶାଶ୍ ବୋଲଛୁ, ମୁଇଁ ପିଲା ନ ଚାକି ହଉଛେ, ତୁଇ କେନ୍ ହେନ୍ତା ହଉଛୁ? ଏ ଗୁରି ଚର୍ ଚର୍ ପୁଡ଼କି ବାଙ୍ଗିରି କାହାର ଘରର ଭୁଆସେ। ଆଜ୍ ଗଲା 12 ବଜେ ଗୋ ସଜନୀ ଆନି ଆସିଥିଲା ପାଏନ୍। ଗୁଡ଼ର ପଏଁରି ତାର ଅଣ୍ଟା ଭଙ୍ଗା ଚାଲି। ଗୁଡ଼ର ପଏଁରି ଅଣ୍ଟା ଭଙ୍ଗା ଚାଲି। ମୁଲକି ହସି ହସି କହେସି କଥା ଗୋ ଦୁତିକା, ଗାଲି ହେଉଛେ ମୋର୍ ମଥା। ଏ ଆଜି ସୁଜିଛେ ଇ ବିହା লগନରେ ନୂଆ ଜନ ସିଂ ପନିଆ ଦରପନ। ଇ ଜାଲର ଶୁଆରେ ସେ ଜାଲର ସାଜି। ଇ ଜାଲର ଶୁଆ ସେ ଜାଲର ସାଜି। ଏ ଆମେ ଦୁହେଁ ହେମୁ କେ ମିଲନରେ ନୂଆ ଜନ ସିଂ ପନିଆ ଦରପନ। ଆଜି ସୁଜିଛେ ଇ ବିହା লগନରେ ନୂଆ ଜନ ସିଂ ପନିଆ ଦରପନ। ଇହାଦେ ବୁଝି ପାରଲ କେଁ? ନି ବୁଝି ପାରନି ଗୋ। ଆଗୋ ଦୁତି। ଓ। ତମକୁ ମୁଇଁ କାଏଁଥି ଲାଗି ଡାକିଛେଁ ଜାନିଛ? ନାଇଁ ତ। ତୁମେ ଗୋପପୁର ଟିକେ ମୋର୍ ରାଧା ମାଇ ଘରକେ ଯିବ। ହଁ। ମୋର୍ ମାଇକେ କହେବ, ତମର ଭଞ୍ଜା ତମକୁ ଦେଖଲା ଦିନୁ ଦେଖ ତ ପିଲା ଖାଇବାର ନି କି ପିଇବାର ନି, ଶୁଇବାର ନି, କିଛି ନି। ହଁ, ହଁ। ତମକୁ ଦେଖଲା ଦିନୁ ପିଲା ଝୁରି ଝୁରି କରି, ଝୁରି ଝୁରି କରି, ଝୁରି ଝୁରି କରି ସକୁଆ ହେଇଗଲା। ସକୁଆ କି ସୁକୁଆ? ସୁଖି ଟାଟି ଗଲେନ ବଲବ। ହଁ। ସୁଖି ଟାଟି ଗଲେନ, ଚାଲ ଟିକେ ତମର ଭଞ୍ଜାକେ ଦେଖିକିରି ଆଇବ ବଲବ। ସେତନ ଲାଗି ଡାକିଛ, ନି ହେଲେ କୌଣସି କାମ ନାଇଁ ନ। ନାଇଁ। ଦୂତିକା ବୋଇଲେ ହେ ମୋହନ। ହଁ, ହଁ। ଦୂତିକା ବୋଇଲେ ହେ ମୋହନ, କେଉଁ ଦୂତୀକୁ ଡାକିଲ ଆପଣ? କେଉଁ ଦୂତୀକୁ ଡାକିଲ ଆପଣ? ଇ ଦୂତୀକୁ ତୁମେ କର କେଉଁ ମାନ୍ୟ? ବେସୁଆ ସ୍ତ୍ରୀ ବୋଲି କେମନ୍ତେ ଜାଣିଲ ଆର୍ ମତେ ଡାକ ଦେଲ? ଆର୍ ବୁଝାଇ କହ ସଭାର ବେଣୁଧର ଗୋ, ବୁଝାଇ କହ ସଭାର। ଘରକେ ପଠଉଛନ୍। ହଁ। ଇ ପିଲାର ସାଙ୍ଗେ କେଭେ ଚିହ୍ନାର ନାଇଁ କି ଜନାର ନାଇଁ। ବାସ୍। ଆର୍ ଗୋପପୁରେ ଆମେ ଗୁଟେ ଅଧେ ଦୂତୀ ନାଇଁ ନ। ହଁ। ଆମେ ଅଛୁଁ ଅଷ୍ଟ ଦୂତୀ। ହଁ। ଆଠଟା ଦୂତୀ ଭିତରୁ ତୁମେ କେନ୍ ଦୂତୀକେ ଡାକିଛ? ହଁ। ଦୂତୀକେ କେନ୍ ମାନ୍ୟତା କରସ? ବାସ୍। ମୁଇଁ ତ ବେସନ ମେହେଜି ନାଇସେ। ହଏ, ହଏ। ତୁମେ କେନ୍ତା କରି ଜାନଲ ଯେ ମେହେଜି ଏନ୍ତା କାମ କରୁଛେ ବୋଲି, କେନ୍ତା କରି ଗୁଟେ ଘର ଘରକେ ପଠେଇ ଦଉଛ? ପହଲା ଦିନ ମତେ କେନ ଦେଖିଥିଲ, କେନ ଚିହ୍ନିଥିଲ? ଆର୍ ପହଲା ଦିନେ ଯେନ୍ ଭେଟ ଘାଟ ପଡ଼ନାନ୍, କାଁ କାଁ ବୋଲି କଥା ହେଇଥିନାନ୍? ଯଦି କହି ପାରଲେ ତମର ମାଇ ଘର ଘରକେ ଯିମି, ନାଇଁ ହେଲେ ନାଇଁ। ବୋଇଲେ ସଖା। ହଁ। ଦୂତୀ କାଣା କହୁଛନ୍ ଯେ ତୁମେ ପ୍ରଥମରେ ମତେ ଦେଖିଥିଲ କେନ୍ ଜାଗାରେ? ହଁ। କେନେ ଦେଖିଥିଲ, କେନ୍ତା ଚିହ୍ନଲ ତୁମେ ଯେ ମତେ ଏତେ ରାତିରେ ତୁମେ ମୋର୍ ନାଁ ଧରିକି ଡାକିଛ? ହଁ। ତମର ମୋର୍ କାଣା ଭାବ ଅଛି ଯେ ତମେ ଗୁଟେ ଘର ଘରକେ ମତେ ଏତେ ରାତିରେ ପଠେଇ ଦଉଛ? ଆର୍ ପହଲା ଦିନେ ଯେ ଭେଟ ପଡ଼ିଥିନାନ୍, କାଁ କାଁ ବୋଲି କଥା ହେଇଥିନାନ୍ ବୋଲଛେଁ। କଥା ହେଇଥିନା। ହୋ ଗୋ, କେନେ ଗୁଟେ, କେନେ ଭେଟ ପଡ଼ିଥିନା ଯେ କେବର କଥା କେ ସେ କଥା ମନେ ଥିବାନ ଯେ କାଁ କଥା ହେଇଥିନା ଯେ ସୁର କର। ମୋର୍ ତ ମନେ ଅଛେ, ତମର ମନେ ନାଇଁ ନ ବେଲେ ମୁଇଁ ହେଲେ କେନ୍ତା କରି ବିଶ୍ୱାସ କରମି ଯେ ତୁମେ ଭରକ ଗୁରୁ ପଠେଇଦେଲେ ମୁଇଁ ହେଲେ ପରକ ଗୁରୁ ଗୁଟେ ଘର ଘରକେ ପଳେଇ ଯିମି ଗୋ ଢୁଲିଆ? ହେଁ? ବିଶ୍ୱାସ ନି କେଭେ ବି। ନାଇଁ, ନାଇଁ, ବିଶ୍ୱାସ ନାଇଁ କରବ। ଯଦି ବି କଥା କହିଲ ତମର ମାଇ ଘରକେ ଯିବ ତ? ତମର ମାଇ ଘରକେ ଯିବାର କଥା ମତେ ନି ପଚର, ଢୁଲିଆକେ ପଚର। ମୁଇଁ ହେନ୍ତା ମେହେଜି ପରେ ନି ସେ ଗୋ। ଜବାବ ଦେନ ହାରି ନି। ହଁ ବେଲେ ହଁ, ନି ବେଲେ ନି। ଯଦି ଯିମି ଦିନ ବେଲେ ଲାଲଟିନ୍ ଜାଲି ଦେବାର ମେହେଜି, ଅଧେ ବାଟିକେ ଗଲେ ମୋର୍ ଲଣ୍ଠନ ଲିଭେଇ ଦେମି। ପର୍ଚା କ୍ଲିୟର। ସତେ ତ? ହଁ। ହେ ଶୁଣ ଗୋ ନାଗରୀ ହୀରା, ହେ ଶୁଣ ଗୋ ନାଗରୀ ହୀରା, ଆଗୋ ଯାହା ପଚାରିଲ, ଯାହା ପଚାରିଲ ଗୋ, ଯାହା ପଚାରିଲ, ଯାହା ପଚାରିଲ, ଏ ଯାହା ପଚାରିଲ କହୁଛି ପରା ଗୋ, ଶୁଣ ଆଗୋ ନାଗରୀ ହୀରା। ଆଗୋ ଦୂତୀ, ଆଗୋ ଦ୍ୱାପରର ପ୍ରଥମ ଭାଗ, ଶୁଣ ଶୁଣ ଗୋ ନାରୀବର। ଆଗୋ ଇନ୍ଦ୍ରଙ୍କର ସାଙ୍ଗେ ମୋର ବିବାଦ ହେଲା ଗୋ, ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ଦ୍ୱାପର ଯୁଗ ପ୍ରଥମ ଭାଗ ଚାଲିଥିଲା, ହଁ, ହଁ। ସେଇ ସମୟରେ ସମସ୍ତେ ଗୋପପୁରେ ଇନ୍ଦ୍ରଙ୍କର ପୂଜା କରୁଥିଲେ। କରୁଥିଲେ। ଯେତେବେଳେ କୃଷ୍ଣ ମଥୁରା ଜନ୍ମ ହେଇକିରି ଗୋପପୁରକେ ଆସିଲେ, ହଁ। କୃଷ୍ଣ ସେନେ ଗୁଟେ ମାୟା ରଚେ। ସେଟା କ୍ୟା ମାୟା କରିଥିଲେ? କୃଷ୍ଣ ବୋଲେ, ତମେ ଯେନ୍ ଇନ୍ଦ୍ରଙ୍କର ପୂଜା କରୁଛ, ଆଚ୍ଛା। ତମକେ ଇନ୍ଦ୍ର କାଣା କରିଦେବା? ହଁ, ହଁ। ତମେ ମୋର୍ ପୂଜା କର। ହଏ। ତମେ ଯାହା ଚାହେବ, ଯେନ୍ଟା ଇଚ୍ଛା କଲେ ମୁଇଁ ତମକୁ ସେଟା କରିଦେମି ବୋଲି କୃଷ୍ଣ କହିଲେ। ଯେତେବେଳେ କୃଷ୍ଣ କଥା କହିଛନ୍, ଗୋପପୁରେ ସମସ୍ତେ ଥର ଇନ୍ଦ୍ରଙ୍କର ପୂଜା ଛାଡ଼ି ଯେତେବେଳେ କୃଷ୍ଣଙ୍କର ପୂଜା କରିଛନ୍, ଇନ୍ଦ୍ର ଆଉ କୃଷ୍ଣଙ୍କର ଝଗଡ଼ା ହେଲା ଏତ୍କି। ଝଗଡ଼ା ବେଲେ ନି ହେଇପାରେ, ଆଗକେ କାଣା ହେଇଥିଲା? ଇନ୍ଦ୍ର କାଁ ବୋଇଲେ ଜାଣିଛ? କାଁ ବୋଇଲେ? ଏଇ ଗୋପ ବୃନ୍ଦାବନବାସୀକେ, ହଁ, କେନ୍ତା କୃଷ୍ଣ ବଞ୍ଚେଇକି ରଖବା ଯେ ମୁଇଁ ଟିକେ ଦେଖମି ବୋଇଲେ। ଆଉ ଇନ୍ଦ୍ର 7 ଦିନ 7 ରାତ ତକ ଖାଲି ପାଣି ବର୍ଷା କଲେ। କଥା ଶୁଣ ଢୁଲିଆ ପିଲା। ହଁ। ଯଦି ବି ଇନ୍ଦ୍ର 7 ଦିନ 7 ରାତ ତକ ପାଣି ବର୍ଷା କଲେ, ତ ଯେହିଁ ଦେଖବ ଗୋପପୁର ସାରା ସବୁଆଡ଼େ ଜଳସ୍ଥଳ। ହଁ, ହେଇଥିଲା। ସବୁଆଡ଼େ ଯଦି ପାଏନ୍ ଥିଲା ତ ଗୋପପୁର ସାରା ଗୋପୀ ମାନେ ପାଏନ୍ ଭିତରେ କେନ୍ତା କରୁଥିନୁ? କେନ୍ତା କରୁଥିନୁ? ଟକମକି ବରି କରି କରୁଥିନୁ। ଏ, ଦାଁତକେ ଖିଚୁଡ଼ା କରି କରୁଥିନୁ। ଆର୍ କେନ୍ତା କରବ? ପିଲାକେ ପତ୍ର କେନ୍ତା କରୁଥିନୁ? ତ ଜଳ ଭିତରେ ତମେ କେନ୍ତା କରୁଥିଲ ବୋଲୁଛ? ହଏ, ହଏ। ଆଗୋ ଜଳରେ ଭାସି ଯାଉଥିଲ, ହେ ଡାକିଲ ହରି ରକ୍ଷା କର। ଆଗୋ ଆସି ରକ୍ଷା କଲି ମୁଇଁ ତତେ ଛଏଲା। ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ତମେ ସେ ଜଳ ମଧ୍ୟରେ ସମସ୍ତେ ଭାସି ଯାଉଥିଲ, ହଁ। ସେ ସମୟରେ ତୁମେ ମତେ ଡାକିଥିଲ। କାଁ ବୋଲି? ହେ ହରି, ଆଏଜ୍ ତୁମର କଥା ମାନିକି ତୁମର ପୂଜା କନୁ ବୋଲି ଆମକୁ ଇନ୍ଦ୍ର ଦଉଛେ ମାରି। ତୁମେ କେନ୍ ଜାଗାରେ ଅଛ ଯେ ଆମର ଜୀବନକେ ଆସ ଟିକେ ରକ୍ଷା କର ବେନୁ। ତମେ ଡାକିଥିଲ। ହଏ ଯେ ହେନ୍ତା ବୋଲି ଡାକୁନି, ତାପରେ ତୁମେ କାଁ କରିଥିଲ? ମୁଇଁ କାଣା କରିଥିନି? ହଏ। ସେଇ ଗିରି ଗୋବର୍ଦ୍ଧନ ପର୍ବତକେ ଟେକିକି ସମସ୍ତଙ୍କୁ ତମ ଲୁକେଇକି ତମର ଜୀବନଟାକେ ମୁଇଁ ବଞ୍ଚେଇକି ରଖିଥିଲି। ହଏ, ଗିରି ଗୋବର୍ଦ୍ଧନ ପର୍ବତକେ ଟେକଲା, ଆମର ଜୀବନକେ ପହଞ୍ଚାଲ, ବଢ଼ିଆ କାମ କଲ। ଗୋପପୁରେ ଯେତେ ଗୋପୀ ଥିନୁ, ସବୁ ଗୋପୀ ତ ତମର ପାସ୍କେ ଆଇଥିନୁ। ହଁ। ସବୁ ଗୋପୀ ମାନଙ୍କର ଭିତରୁ ମୁଇଁ କେନ୍ତା କରୁଥିନି, ମୋର୍ କଥା କହି ପାରବ? ଓ, ତୁମେ କେନ୍ତା କରୁଥିଲ? ସେ କଥା ଜାନଲ ତ। ଆଗୋ ଅର୍ଘ୍ୟ ଧରି ଇ ହେଲ ବାହାର। ହେ ବନ୍ଧାପନା ଛଏଲା କଲ। ଆଗୋ ସେଇ ଦିନ ତତେ ମୁଇଁ ଚିହ୍ନିଲି ପରା ଗୋ। ହଁ, ହଁ। ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ତୁମର ଜୀବନଟାକେ ମୁଇଁ ରକ୍ଷା କରିଥିଲି, ହଁ। ତମେ ଅର୍ଘ୍ୟ ଥାଳି ଧରିକିରି ମତେ ବନ୍ଧାପନା କରି ଆସିଥିଲ। ଆଚ୍ଛା, ଆଚ୍ଛା। ମୁଇଁ ତମକୁ ତ ଗୋପପୁରେ କେବେ ନାଇଁ ଦେଖିଥାଇ। କେଭେ ନାଇଁ ଦେଖିଥାଇ। ପ୍ରଥମରେ ସେଇ ଦିନ ତୁମର ମୋର ଦେଖା ସାକ୍ଷାତଟା ହେଇଥିଲା। ଆର୍ ମୁଇଁ ସେଇ ଦିନ ତମକୁ ସେଇ ଜାଗାରେ ଏକା ଚିହ୍ନିଥିଲି ମୁଇଁ। ହଏ ଯେ, ହେଦିନ ଯେନ୍ ପହଲା ଦିନ ଭେଟ ଘାଟ କରିଥିନାନ, କାଁ କାଁ ବୋଲି କଥା ହେଇଥିନାନ ବୋଲଛେଁ ପରେ ତମକେ ଗୋ। କଥା କାଁ କାଁ ବୋଲି ହେଇଥିଲା? ପହଲା ଦିନେ। ମୁଇଁ ତମକୁ କହେଲି। କାଁ ବୋଲି କହେଲ? ଆଜି ତମେ ଜଳ ମଧ୍ୟରେ ଭାସି ଯାଉଥିଲ କିମ୍ବା ମରି ଯାଉଥିଲ। ହଁ, ହଁ। ଯେ ମୋର୍ ନାଁ ଧରିକି ଡାକଲ, ତମର ଜୀବନକେ ଆଜି ମୁଇଁ ରକ୍ଷା କଲି ବୋଲି ତମେ ଆଜି ମତେ ବନ୍ଧାପନା କରି ଆସିଛ। ଇ କାଲେ କି ଯୁଗେ ଯଦି ବି କାଣା ମତେ ଅସୁବିଧା କିମ୍ବା କାଣା ମତେ ବିପଦ ପଡ଼େ, ହଁ, ହଁ। ତୁମେ ଯେନ୍ତା ମୋର୍ ନାଁ ଧରିକି ଡାକିଛ, ମୁଇଁ ହେନ୍ତା ତମର ନାଁ ଧରିକି ଡାକମି। ଆଜି ଯେନ୍ତା ତମକୁ ମୁଇଁ ସାହାଯ୍ୟ କରିଛେଁ, ତମେ ଏନ୍ତା ସାହାଯ୍ୟ ମତେ ଦିନେ କରବ ବୋଲିକରି ମୁଇଁ ତମକୁ କହିଥିଲି। ବଢ଼ିଆ କଥା ହେଇଥିଲା ହେନ୍ତା ହେଲେ। ବହୁତ ବଢ଼ିଆ କଥା କହିଥିଲ ଯେ ଆମେ ଭେଲ ପାନି ଭିତରେ ବୁଡ଼ି ମନୁ ଟକବକେ ଗନୁ, ଆମର ବିପଦ ପଡ଼ିଥିଲା ବୋଲି ତମର ନାଁ ଧରି ଡାକନୁ ଯେ ପର୍ବତ କେତେ ଗଲାର ଜୀବନ ବଞ୍ଚାଲ। ବାସ୍, ବାସ୍। ହେଟା ଅସୁବିଧାରେ ଥିନୁ, ପାନି ବୁଡ଼ି ମରୁଥିନୁ। ତମର କାଁ ଅସୁବିଧା ହେଇଛେ ଏତେ ରାତି ମତେ ଯେନ୍ ଡାକିଛ? ଇ ବୁଆ, ଖାଲି ତମର ଅସୁବିଧା ହେସିନ ଆର୍ ଆମର ଅସୁବିଧା କେଭେ ନି ହୁଏନ। ନାଇଁ ପରେ, ଆମେ ପାନି ବୁଡ଼ି ମରୁଥିନୁ, ବିପଦରେ ପଡ଼ିଥିନୁ, ତମର କାଁ ଅସୁବିଧା ହେଇଛେ କହ? ମତେ ବି ଆଜି ହେନ୍ତା ଅସୁବିଧା ହେଲା ତ ଡାକିଛେଁ ଗୋ ମା। ସେ ଅସୁବିଧା ନି କହିଲେ ମୁଇଁ କେନ୍ତା କରି ଜାନମି କେଁ ଥୁନ ଲାଗି ମତେ ଡାକିଛ ଯେ? ଅସୁବିଧା ବଏଲେ କହ ଇହାଦେ। ମତେ ଗୁଟେ ମାଝିର ଅସୁବିଧା ହେଇଛେ। ହାତର ବୁଆର ମହଗମରେ ବି ମହତିଆ, ଲାଜ୍ ସରମ ନି ଲାଗବାର୍। ମାଝି, ମାଝି ଜମ୍ବରା ନି ଅଛନ୍। ଦୁନିଆରେ ଏତେ ନିନ ମାଝିର ଫୁକା ଏମନେ ଖାଲି ଅଛନ୍। କ୍ୟା ପୁରାଣ ଥେ ଯେ କହିଲେ ନା ଭେଲଗୋ? ଆଗୋ ଯଦି ଅବିଶ୍ୱାସ ହେଲା, ବ୍ରହ୍ମ ବୈବର୍ତ୍ତରେ ଭଲା। ଆଗୋ ମୂର୍ଖ ଭାଗୀରଥିଏ ଗୀତ ଲେଖିଲା ଗୋ, ଶୁଣ ଆଗୋ ନାଗରୀ ହୀରା। ହେଲା ଇହାଦେ କା? କାଣା ହେତା? ତୁମେ କାଣା ନି ହେଲା? ତମର ଟୁଣ ତମର। ତମେ ତ କହେଲ କେନେ ମତେ ଦେଖିଥିଲ। ହଁ। କେନ ଚିହ୍ନଲ ବଏଲ। ହଁ। ଆର୍ କାଣା ନି ହେଲା? ତମର ଟୁଣା ତମେ କହୁଛ, ଯେତେବେଲେ ପାନି ବୁଡ଼ି ମରୁଥିଲ, ବିପଦରେ ପଡ଼ଲ ବୋଲେ ମୋର୍ ନାଁ ଧରି ଡାକଲ ଯେ ମୁଇଁ ପର୍ବତକେ ଟେକିନି ଆର୍ ଜୀବନ ବଞ୍ଚାନି ପରେ ବୋଲଛ। ହଇ। ଯଦି ଗିରି ଗୋବର୍ଦ୍ଧନ ପର୍ବତ ଟେକିଥିଲ, କେତେ ଦିନ କେତେ ରାତ ଟେକିଥିଲ? ସେ ପର୍ବତର ଉଚ୍ଚାଟା କେତେ ଥିଲା? ପର୍ବତର ଲମ୍ବା କେତେ ଥିଲା? କାଁ ବେଲେ ଆଜ୍ଞା? ଜାନିଥିଲ କହମା, ନି ଜାନିଥିଲେ ସବେ ସବକରଟା ନି ଜାନନ୍। ମୋରଟା ଆପଣ ବି ନି ଜାନନ୍। ଆର୍ ଆପଣଙ୍କରଟା ଆମେ ବି ନି ଜାନୁ। ଜାନିଥିଲେ କହିପାରମା। ପଚରାବାର ଥି ମନା ନି। ମନା ନି। ଯଦି ଗିରି ଗୋବର୍ଦ୍ଧନ ପର୍ବତ ଟେକିଥିଲ, କେତେ ଦିନ କେତେ ରାତ ଟେକିଥିଲ, ପର୍ବତର ଉଚ୍ଚା କେତେ ଥିଲା, ପର୍ବତର ଚଉଡ଼ା କେତେ ଥିଲା, ସେ ପର୍ବତର ଲମ୍ବା କେତେ ଥିଲା, ପର୍ବତ ତଲେ କେତେ ଗାଏ ଥିଲେ, କେତେ ଦାମୁର ଥିଲେ, କେତେ ଲୋକ୍ ଥିଲେ, କେତେ ମେହାଜି ଥିଲେ, କେତେ ଷଣ୍ଢ ଥିଲେ, ଇ କଥା ତ ମତେ ନି କହବାର୍। କେତେ ବେଙ୍ଗ ଥିଲେ, କେତେ ଗୁଲି ଥିଲେ, କେତେ ମକରା ଥିଲେ, କେତେ ଚାଣ୍ଟି ଥିଲେ, ସାପ ଥିଲେ। ଠିକ୍ କହୁଛ। କୋନେ କେତେ ନୁନ୍ ଲଗେଇ ଦେ। ହଁ। ହଁ। ହଏ ଗୋ, ତୁମେ ମତେ କଥା ପଚରାଇଥିଲ କେଁ? ନି ପଚରେ ତ, ତୁମେ ଡାଇରେକ୍ଟ କହିଥିତ। ହଏ ଗୋ, ଜୁତି। ରେଠିଆ ନି ଆର୍ କେନ୍ତା କରି କିଏ ହେଲେ କାଁ କରବା? ବସିକରି। ଆଉ ତମେ କାଁ ବଏଲ ମତେ? ପଚରାଇଥିଲ କେଁ କଥା? ନି ପଚରେ, ଡାଇରେକ୍ଟ କହିଥିତ ଗୋ। ହଏ ଗୋ ଜୁତି, ବନ୍ ଆଡ଼େ ଗଲା ବେଲେ ଝାଡ଼ା ଆର୍ ମତେ ଦେଖଲା ଆର୍ ହସି ଦେଲେ, ମୁଇଁ ବି ହସି ଦେନି ବେଲେ ପଦେ ସରି ଯାଉଛି। ହେନ୍ତା ଚଲନ୍ ତମର ଦିହି ମାନକୁ ଅଛେ। ଯଦି ଆମର ଦିହେଁ ଚଲନ୍ ଅଛେ ଆର୍ ତମର ଦିହେଁ ନିନ କହ, ଉଚ୍ଚା ଲମ୍ବା ଚଉଡ଼ା କେତେ ଗାଏ ଦାମୁର ଥିଲେ ମୋର୍ ପର୍ବତ ଟେକୁ। ଏ ପୁଆ, ହାତ ଦେଖ। ଖାଲି ଟେକି ଦେନି ବେଲେ ହେବା କେଁ? ହେତାର ଝୁମରା ନାଇଁ ନ ରାତ ସାରା। ଦେଖୁଛ, ଦେଖୁଛ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ସେହି ଯାହା ପଚାରିଲ ଦେଉଛି କହି, ମୋ ସଙ୍ଗରେ ଇନ୍ଦ୍ର ଗର୍ବ କରିଲା ଗୋ, ଗର୍ବ ଭାଙ୍ଗିବାର ପାଇଁ। କ୍ୟା ବାତ! ଆଗୋ ଗୋବର୍ଦ୍ଧନ ଟେକି ରଖିଥିଲି ସଖୀ। ବାସ୍, ବାସ୍। 7 ଦିନ 7 ରାତି ଦୂତୀ ସହି ଗୋ, 7 ଦିନ 7 ରାତି। 63 କୋଟି ନର ନାରୀଙ୍କୁ, ହଁ, ହଁ। 31 କୋଟି ନର ଗୋ, 31 କୋଟି ନାରୀ। ଆଚ୍ଛା। ଗାଈ 12 ଲକ୍ଷ, ବଳଦ 90, ବାଛୁରୀ 1200, ଷଣ୍ଢ 60 ଗୋବର୍ଦ୍ଧନ ତଲେ ଥିଲେ। ହଁ। ଏ ବିଷୟ ତତେ ବୁଝାଇ କହିଲି। ହଁ। ହେ ପୁରାଣେ ପ୍ରମାଣ ଅଛି ଦୂତୀ ସହି ଗୋ, ପୁରାଣେ ପ୍ରମାଣ ଅଛି। ଆଗୋ ଏ ବିଷୟ ତତେ ଯାହା କହିଛି, ଯାଦବ ଗ୍ରନ୍ଥରେ ପ୍ରମାଣ ଅଛି। ଆଚ୍ଛା, ଆଚ୍ଛା। ଯାଦବ ଗ୍ରନ୍ଥରେ ପ୍ରମାଣ ଅଛି ଗୋ, ଲେଖିଦେଲେ ନରୋତ୍ତମ। ବେଶ, ବେଶ। ଆଗୋ ଯୁଗୀମରା ଗ୍ରାମ ଆଗୋ ପ୍ରାଣଧନ। ଆଚ୍ଛା, ଆଚ୍ଛା। ଆରେ ରଖୁ ତାଙ୍କୁ ଭଗବାନ, ଦୂତୀ ସହିଏ ଗୀତକୁ କଲେ ରଞ୍ଚନ। ହେଲା ଇହାଦେ କା? ଇହାଦେ କା ଟିକେ ବିଶ୍ୱାସ ଲାଗଲା ଗୋ। ତାହେଲେ ମୋର୍ ମାଇଁ ଘରକେ ଯାଅ। ଭାସୁଛେ ଭାସ୍କର ଗୋ, ନଡ଼ିଆ ତେଲେ କର୍ପୂର। ଫୁଲୁଛେ ଆର୍ ଫୁଲମାଲ ଧରି ବୁଲୁଛେ, ସେକେ ହେଇଯିମି ଅର୍ଦା ପିଠି ମାର୍ ଖାଇମି। ଛୋଟ୍ ଦିନୁ ପୁରା ମିତା ମାର୍ସା ମକର ମକର। ହଁ। ମୁଇଁ କାଁ ଲାଜେ ଯିମି ଆର୍ ଏଡ଼େ ସାନଟୁଣା ଏଡ଼େ ବଡ଼ କଥାଟେ କହିପାରମି? ତମର ଘର ମନକେ ଯାଇକରି ଏତ୍କି କଥା କହିଲେ ହଁ କରବେ? ହଁ କରବେ, ଆଖେ ବାରେ ଚପଲ ଲବଡ଼ାବେ। କେନ୍ତା ବନେ କଥା କହୁଛନ୍, ମନା ନି କର କା ପିଲାକେ? ଭଲ କଥା ହେନ୍ତା ବାବୁ ବୋଲି। ହୟ ଗୋ, ତମେ ଏଛେନ୍ ମତେ କାଁ ବଏଲ? କାଁ ବଏଲି ଯେ? ଆଗୋ ବାବୁ, ମୁଇଁ ହେନ୍ତା ମାଇକିନା ନାଇଁ ସେ ବୋଲୁଥିଲ କାଜି। ଇ କଥା ସବୁ କହେଲେ, ମୁଇଁ ଏଛେନ୍ କାଲ ଦିନ ବେଲେ ବି ଲାଲଟିନ୍ ଜାଲିମି ଆର୍ ତମର ମାଇଁ ଘରକେ ଯିମି ବଏଲ। ସବେ ଶୁନିଛନ୍, ହଁ ବେଲେ ହଁ, ନି ବେଲେ ନି। ଯଦି ଯିମି ଦିନ ବେଲେ ଲାଲଟିନ୍ ଜାଲି ଦେବାର ନାଇଁ ହେଜି, ଅଧେ ବାଟକେ ବେଲେ ମୋର୍ ଲାଲଟିନ୍ ଲିଭେଇ ଦେମି ବୋଲୁଥିନି। ହଁ। ୟା ମୋର୍ ତେଲ୍ ସରିଗଲା, ଲିଭେଇ ଦେମି। ତୁମେ କାଁ ଯେ ଫଟ ଫଟ କାଣା ଅନ୍ କରି କହ, ଆର୍ ସବୁବେଲେ ନି ଲੜ, କାଣା କହ ଆଜ୍ଞା କହ। କହ ତୋର ଜନ୍ମ କର୍ମର ରୀତି, କେଉଁ ଗ୍ରାମରେ ଥିଲ ଜନ୍ମ ହୋଇ, କିଏ ମାତା ପିତା ପତି ଅଟଇ ଗୋ, ତାହା କହିବ ବୁଝାଇ। ହଁ, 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 ହଁ। ଆଗୋ ଏ ସଭା ମଧ୍ୟରେ ବୁଝାଇ କହିଲେ, ତେବେ ପ୍ରତେ ଯିବ ମନ ପ୍ରାଣ ଧନ ଗୋ, ଶୁଣିବେ ପଣ୍ଡିତ ଜନ। ତୁମେ କେନ୍ ଗାଁରେ ଜନ୍ମ ହେଇଥିଲ? ତୁମର ଗାଁ ନା କାଏଁ ନା, ତୁମର ମା ବାପାର ନା କାଏଁ ନା? ତୁମେ ତ ବିହା ହେଇଥିଲ, ତୁମର ଘଏତାର ନା କାଏଁ ନା ଯେ କହେବ? ଆଚ୍ଛା। ବାବୁରେ, ପ୍ରଥମେ ଜଣେ ଜନ୍ମ ହେଲେ କାଣା କରସନ୍? ତାର ଏକୋଇଶିଆ କରାହେସି। କିମ୍ବା ତାର ନାମକରଣ କରାଯାଏସି। ବାସ୍, ବାସ୍। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଏଲା, ଦୂତୀ ବୋଲି ନାମ କିଏ ସେ ଦେଲା? ଆଚ୍ଛା, ଆଚ୍ଛା। କାହା ଔରସରୁ କେତେଟା ପୁତ୍ର ପାଇଥିଲ ତୁମ୍ଭେ ପରାଣ ମିତ ଗୋ, ମତେ କହିବ ବୁଝାଇ। ଆରେ ସେ ପୁତ୍ରର ନାମ କହ ପ୍ରାଣଧନ, ହଁ। କେଉଁଠାରେ ବାସସ୍ଥାନ ଗୋ ସଜନୀ, କେଉଁ ପୁରାଣେ ପ୍ରମାଣ? ତୁମେ ତ ଜନ୍ମ ହେଇଥିଲ, ତମକୁ ଦୂତୀ ବୋଲିକରି ନାଁଟା କିଏ ଦେଇଥିଲା? ହଁ, ହଁ। ପିଲା ଛୁଆ ତମେ କେତେଟା ପାଇଥିଲ? ଛୁଆମାନଙ୍କର ନାଁ କାଁ କାଁ ନା? ଛୁଆମାନେ କେନ୍ ଜାଗାରେ ଅଛନ୍, କାଁ କରୁଛନ୍, କେନ୍ତା ଦିଶଛନ୍, କେଡ଼େ କେଡ଼େ ହେଲେନ, କାଏଁ କାମ କରସନ୍? ହଁ। ଆର୍ ଗୁଟେ କଥା। କାଁ କଥା? ତମେ ତ ବିହା ହେଇଥିଲ। ହଁ। ତମର ଘଏତାର ନାଁ ବି କହେବ। ତମେ ତ ବିହା ହେଇଥିଲ, ତମେ କେନ୍ ବଂଶର ଝି, କେନ୍ ବଂଶରେ ତମେ ଖଟୁଥିଲ? କେନ୍ ବଂଶର ଝି ତମେ, କେନ୍ ବଂଶରେ ଖୁଲ? ତମର ଶାଶୁର ନାଁ କାଏଁ ନା, ତମର ଶ୍ୱଶୁରର ନାଁ କାଏଁ ନା, ତମର ନନ୍ଦର ନାଁ କାଏଁ ନା, ତମର ଦିଅରର ନାଁ କାଏଁ ନା? ଆର୍ ତମେ ତ ବିହା ହେଲେ ତମର ଘଏତାର ନାଁ କାଏଁ ନା? କେତେ ଥର ପଚରାଲ ତମେ? ଘଏତା, ଘଏତା ବୋଲି କେତେ ଥର ପଚରିଛ? ପହଲା ପଚରାଲ ତମର ଘଏତାର ନାଁ। ହଁ। ଫେର୍ ବୋଲଛ କେନ୍ ବଂଶ ଝି, କେନ୍ ବଂଶରେ ଖଟୁଛ, ନନ୍ଦ କିଏ, ଦିଅର କିଏ, ଶାଶ କିଏ, ଶ୍ୱଶୁର କିଏ, ଫେର୍ ତୋର ଘଏତା। ହଁ। ମୁଇଁ କାଁ ଶହ ଶହ ଘଏତା କରିଛେଁ? ତୋତେ କାଁ ବିଶ୍ୱାସ ଅଛେ ରେ ମା? ତୋର ଗାଲ ମାନେ ତ ଖୋଚ ଖାଚ ହେଇଗଲାନ, ତୁଇ 10ଟା ବି ଘଏତା କରି। ଡାଲ ଖେ ରେ, ଡାଲ ଖେ ରେ, ଦଶହରା ମାସରେ ବାଜିଲା ଢୋଲ। ଏଇ ଦଶହରା ମାସରେ ବାଜିଲା ଢୋଲ। ଦଶହରା ମାସରେ ବାଜିଲା ଢୋଲ, ଭାଇ ଜିଉଁତିଆ ମଙ୍ଗଳବାର। ଭାଇ ଜିଉଁତିଆ ମଙ୍ଗଳବାର। ଇ ମା ଘରେ ଝିଅ ମାରୁଛେ ମଜା। ମା ଘରେ ଝିଅ ମାରୁଛେ ମଜା। ମା ଘରେ ଝିଅ ମାରୁଛେ ମଜା, ଘଏତାକେ ଛାଡ଼ି ଭାଇକେ ପୂଜା। ଘଏତାକେ ଛାଡ଼ି ଭାଇକେ ପୂଜା। ଲେଉଟି ଦେଖ। ଲେଉଟି ଦେଖ। ଏ ହେଲା କାର୍ତ୍ତିକ। ହେଲା କାର୍ତ୍ତିକ। ଆର୍ ଶୀତେ ଜାଡ଼େ ନନି ବୁଡ଼େ ପଞ୍ଚକ। ଶୀତେ ଜାଡ଼େ ନନି ବୁଡ଼େ ପଞ୍ଚକ। ଏ ରୁମକୁ ଝୁମା। ରୁମକୁ ଝୁମା। ଏ କଷି ଚୁରା ଖାଇ ହୋଇଛେ ଧୁମା। କଷି ଚୁରା ଖାଇ ହୋଇଛେ ଧୁମା। ମକ୍ସିର ହେଲା। ମକ୍ସିର ହେଲା। ଏ ଧାନ ପାଚିଲା। ଧାନ ପାଚିଲା। ଏ ମହାଲକ୍ଷ୍ମୀ ପୂଜା ଝୁଟି ପଡ଼ିଲା। ମହାଲକ୍ଷ୍ମୀ ପୂଜା ଝୁଟି ପଡ଼ିଲା। ଶେଷର ପାଲି। ଶେଷର ପାଲି। ପାଏନ୍ ଛଡ଼େ ଦେବ ମା ମନେ, ପାଏନ୍ ଛଡ଼େ ଦେବ ନାନୀ ମନେ, ଦେ ହୋଲ ହୋଲେ, ଦେ ହୋଲା ହୋଲେ କେ ଡାଲ ଖେ ରେ, ଡାଲ ଖେ ରେ, ପୁଷ ପୁଷ ମାସେ ଧନ ଯୁଡ଼ାକେ ଯୁଡ଼ା। ପୁଷ ମାସେ ଧନ ଯୁଡ଼ାକେ ଯୁଡ଼ା। ପୁଷ ମାସେ ଧନ ଯୁଡ଼ାକେ ଯୁଡ଼ା, ଖାଇ ଜାନିଥିଲା ପୁଷ୍ପୁନିର ମଡ଼ା। ଖାଇ ଜାନିଥିଲା ପୁଷ୍ପୁନିର ମଡ଼ା। ଏ ହେଲାନ ମାଘ ଗୋ ଲାଗୁଛେ ହସା। ଇ ହେଲାନ ମାଘ ତ ଲାଗୁଛେ ହସା। ହେଲାନ ମାଘ ତ ଲାଗୁଛେ ହସା, ସାଙ୍ଗ ଟୁକେଲ ମାନେ ମକର ବସା। ସାଙ୍ଗ ଟୁକେଲ ମାନଙ୍କର ମକର ବସା। ଫଗୁନ ହେଲା। ଫଗୁନ ହେଲା। ଏ ଫଗୁ ଖେଲୁଥିଲେ ନନ୍ଦର ବଲା। ଫଗୁ ଖେଲୁଥିଲେ ନନ୍ଦର ବଲା। ଚୈତ୍ର ମାସେ। ଚୈତ୍ର ମାସେ। ଏ ଦେବୀ ପୂଜା ପାଉଛନ୍ତି ହରଷେ। ଦେବୀ ପୂଜା ପାଉଛନ୍ତି ହରଷେ। ଏ ବିଷମ କାଲ। ବିଷମ କାଲ। ଇ ଗୁଡୁ ମୁଡୁ ବହି ପଡୁଛେ ଝାଲ। ଗୁଡୁ ମୁଡୁ ବହି ପଡୁଛେ ଝାଲ। ଜ୍ୟେଷ୍ଠ ଅଇଲା। ଜ୍ୟେଷ୍ଠ ଅଇଲା। ଆମ୍ବ ପାଚିଲା। ଆମ୍ବ ପାଚିଲା। ଏ ଗଛେ ଗଛେ ଲେତି ଥିପି ପଡିଲା। ଇ ଗଛେ ଗଛେ ଲେତି ଥିପି ପଡିଲା। ହଜାଲ ବୁଦ୍ଧି। ହଜାଲ ବୁଦ୍ଧି। ଖାଇ ଜାନିଥିଲ ପିଲା ଗୋ। ଖାଇ ଜାନିଥିଲ ବାବୁ ଗୋ, କଞ୍ଚା ସୁଆଦି, କଞ୍ଚା ସୁଆଦି କ୍ୟାଁ ଡାଲଖେଇ ରେ, ଡାଲଖେଇ ରେ, ଅଷାଢ଼ ମାସରେ ରଥଯାତରା। ଇ ଅଷାଢ଼ ମାସରେ ରଥଯାତରା। ଅଷାଢ଼ ମାସରେ ରଥଯାତରା, କିଏ ଦେଖି ଯିବ ସରଗର ତରା। କିଏ ଦେଖି ଯିବ ସରଗର ତରା। ଶ୍ରାବଣ ହେଲା। ଶ୍ରାବଣ ହେଲା। ରୁଆ ବିହୁଡ଼ା। ରୁଆ ବିହୁଡ଼ା। ସବୁ ସାରି ଦେଲା ସହରା ବୁଢ଼ା। ସବୁ ସାରି ଦେଲା ସହରା ବୁଢ଼ା। ତ୍ରୟୋଦଶୀକେ। ତ୍ରୟୋଦଶୀକେ। ଚାଲ୍ ବୁଲି ଯିମା ପିଲା ଗୋ। ଚାଲ୍ ବୁଲି ଯିମା ବାବୁ ଗୋ, ନୂଆ ଖାଇକେ, ନୂଆ ଖାଇକେ କ୍ୟାଁ ଡାଲଖେଇ ରେ। ରଜା ବିହା ଦିପହରିଆ ପିଲା ଗୋ, ପରଜା ବିହା ରାତି, ଦୁଲକି ଉଠେ ଛାତି କ୍ୟାଁ ଡାଲଖେଇ ରେ। ରାମ ରାମ ସାଧୁ, ରାମ ରାମ ସାଧୁ, ମୋର୍ ପାସ୍କେ ନି ଆବ ବନ୍ଧୁ ମାନେ। ମୋର୍ ପାସ୍କେ ନି ଆବ ବାବୁ ଗୋ, ଥୁକେସି ଦାଦୁ, 4 ଦିନ ନେ ଗାଧୁ କ୍ୟାଁ ଡାଲଖେଇ ରେ। ରାମ ରାମ ହରି, ରାମ ରାମ ହରି, ଆଜିକାଲି ଟୁକେଲ ମାନେ ପିଲା ଗୋ, ଭଏଁତା ଚାବେରି, ମୁନୁ ସାପେରି କ୍ୟାଁ ଡାଲଖେଇ ରେ। ହଲଦି ଠେକି ଠେକି, ପରକେ ବଢ଼େ ଦିନୁ କଲ୍ କରବ ଆଜ୍ଞା ମାନେ, ମୁଁ ଆମେ ନାଚି, ମୁଁ ଆମେ ନାଚି କ୍ୟାଁ ଡାଲଖେଇ ରେ। ଦୂତିକା ବଏଲେ ନନ୍ଦ ଦୁଲ୍ହାଲ। ହଁ, ହଁ। ଦୂତିକା ବଏଲେ ନନ୍ଦ ଦୁଲ୍ହାଲ। ମାତା ପିତା ଗିରସ୍ତ ପଚାରିଲ। ଆଗୋ ଶାରଦା ଅଟେ ମୋହର ମାତା, ଶାରଦା ଅଟେ ମୋହର ମାତା, ବିଶୋକ ଅଟେ ମୋହର ପିତା ଯେ ଭୈରବ ମୋହର ପତି। ନା ତ କହ ବୋଲଛ। ହଁ। ନା କହେଲେ ଫେର ଗୁବି କାଏଁ ମାରୁଛ? ଯେ ତୁଇ ଇଗାକେ ଶିଖେଇ ଆଇଛୁ କେଁ? ତୁମେ ତ କହୁଛ ଘୁଆଁତାର ନା କହ। ହଁ। ଶାରଦା ହଉଛନ୍ ମୋର୍ ମା। ହଁ। ବିଶୋକ ହଉଛନ୍ ମୋର୍ ବାପା। ହଁ। ଭୈରବ ହଉଛନ୍ ମୋର୍ ଘୁଏଁତା। ହଁ। ମୋର୍ ଗାଁ ନା ସତୀଘାଟ ନିସି। କେନ୍ ଘାଟ? କେନ୍ ଘାଟ? ଡଙ୍ଗା ଘାଟ କି ମୁଦ୍ ଘାଟ ବୋଲଛେ। କାଣା ସେ? ହେଙ୍ଗୋଲା। ହଁ। ଆଗୋ ହେଙ୍ଗୋଲା ଗ୍ରାମରେ ଜନ୍ମିଲି ସେଠାରେ। ଆଚ୍ଛା। ହେଙ୍ଗୋଲା ଗ୍ରାମରେ ଗୋ ଜନ୍ମିଲି ସେଠାରେ। ଆର୍ ତୁମ ଠାରେ ମୋର ଭକ୍ତି ବାପ ଧନ, ତୁମ ଠାରେ ମୋର ଭକ୍ତି ଗୋ। 2 ନମ୍ବର ପ୍ରଶ୍ନ ପଚରେଛନ୍, ଯଦି ବି ହିଙ୍ଗୁଲା ଗାଁରେ ଜନ୍ମ ହେଇଛ, ଏକ ସେବା ଉପଲକ୍ଷେ ନାମକରଣ। ବାସ୍। ଦୂତୀ ବୋଲି କିଏ ନାଁ ଦେଇଛେ ବୋଲଛନ୍। କିଏ ନାଁ ଦେଇଛେ? ଆଗୋ ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ରାମ ଚଲିଲେ ଆନନ୍ଦ ମନରେ, ମୁହିଁ ଯେ ଅଟେ ସୁବର୍ଣ୍ଣ ପିତୁଲା। ହଁ। ତ୍ରେତୟା ଯୁଗେ ଯେତେବେଲେ ତୁମେ ରାମ ଅବତାର ହେଇଥିଲ, ସେତେ ଟାଇମ୍ ମୁଇଁ ସୁବର୍ଣ୍ଣ ସୀତା ହେଇକରି ଥିନି ଗୋ। ମୁହିଁ ଯେ ଅଟେ ସୁବର୍ଣ୍ଣ ପିତୁଲା, ଆର୍ ଦୂତୀ ବୋଲି ନାମ କୃଷ୍ଣ ଦେଲେ ଭଲା ବା ତୁମେ ଦେଲ ଭଲା, ତୁମ ଅଙ୍ଗ ସଙ୍ଗ ହେଲା ନନ୍ଦ ବଲା। ସେନୁ ଫିର୍ କେନ୍ତା ହେଲା? ନି ଜାନି କେଁ? ଆଗୋ ମତେ ଯୁଡ଼େ ପିଲା ହେଲା। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମର, ଏ ଦୁହି ଛୁଆ ତୁମର ଆଡ଼ରଟା। ଏ ବାବୁ। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମର, ଉଦ୍ଧବ ଖଲ୍ୟକାର ମହାମେରୁ ଗୋ ପାଣ୍ଡବଙ୍କର ରକ୍ଷା ପାଇଁ। ହଁ। ତୁରନ୍ତ ଯାଇ ମୋର ଭୀମର ଖୋଲିଲେ ପାଣ୍ଡବ ଦହନ ପାଇଁ ବେଣୁଧର ଗୋ ଭଲ କରି ଜ୍ଞାନ କର। ଚୋରା ପ୍ରୀତି ହେଇଥିଲା ପାଟୁଲି କୁଞ୍ଜରେ। ହଁ। ଆର୍ ଚୋରା ପ୍ରୀତି କରି କରି ଯେନ୍ ଯୁଡ଼େ ଛୁଆ ପାଇଥିନି, ହଁ। ଗୁଟେ ହଉଛେ ଉଦ୍ଧବ, ଗୁଟେ ହଉଛେ ଖଲ୍ୟକାର। ପାଣ୍ଡବ ବଂଶକେ ଉଦ୍ଧାର କରବା ଲାଗି, ପିତୃ ଋଣ ଛୁଟବା ଲାଗି, ଯାଇକରି ମାଏଟ୍ ଭିତରେ ଭୀମର ଖୁଲିଥିଲେ, ପଞ୍ଚୁ ପାଣ୍ଡବକେ ଉଦ୍ଧାର କରିଥିଲେ। ହଁ। ମୋର୍ ଖଲ୍ୟକାର ହଉଛନ୍ ଇହାଦେ ଖାଣ୍ଡବ ବନରେ, ମୋର୍ ଉଦ୍ଧବର ହଉଛନ୍ ଇହାଦେ ବଦ୍ରିକା ଧାମରେ। ବିଶ୍ୱାସ ଲାଗଲା କି ନି? ନାଇଁ। କାଣା ନି ହେଲା? ନାଇଁ, ବିଶ୍ୱାସ ବି ଲାଗଲା ଯେ, ମତେ ଡାଉଟ୍ ଲାଗଲା ଗୁଟେ କଥା। ତମକେ କାଣା ଡାଉଟ୍ କାଣା ଲାଗଲା? ତମେ ଇହାଦେ କାଁ ବଏଲ? କାଁ ବଏନି? ମୋର୍ ଖଲ୍ୟକାର। ଖଲ୍ୟକାର ଯେ ବିମ୍ବର ଖୋଲିଲେ ବେନି। ବିମ୍ବର ବଏଲେ କାଣା କି କହେସନ୍? ବ୍ରିଜ୍ ଦେଖିଛ? କାଣା? ମୂଷା ଦୋଏଲ ଦେଖିଛ? ହଁ, ଦେଖିଛେ। ମୂଷା ଦୋଏଲ ଯେନ୍ତା ଗୁଟେ ଶୃଙ୍ଗ ହେଇଥିସି। ହଁ। ଦିନେ କୃଷ୍ଣ କହିଥିଲେ ଖଲ୍ୟକାରକେ ଯେ ବାବୁରେ, ଦିନେ ନି ଦିନେ ଏ ଜାଗାରେ ବିପଦଟେ ପଡ଼ବା ରେ ପୁଅ, ପଡ଼ି ପଡ଼ି ସେଟା ପଞ୍ଚୁ ପାଣ୍ଡବକେ ପଡ଼ବା। ତୁଇ ଯଦି ବିପଦରୁ ଉଦ୍ଧାର ନାଇଁ କରବୁ ରେ ପୁଅ, ଯଦି ପଞ୍ଚୁ ପାଣ୍ଡବ ମରିଯିବେ, ମହାଭାରତ ଯୁଦ୍ଧ ଆର୍ କେଭେ ନି ହେଇପାରେନ ବୋଲି କୃଷ୍ଣ କହିଥିଲେ ଖଲ୍ୟକାରକେ। ତାପରେ ଖଲ୍ୟକାର ବିମର ଖୁଲଲେ, ପଞ୍ଚୁ ପାଣ୍ଡବକେ ଉଦ୍ଧାର କଲେ ବୋଲୁଛେଁ। ସଖା। ହଁ। ତୁମେ ଦେଖବ ଗୁଟେ ଜିନିଷଟେ, ଯଦି ବି ପଟେ ମୂଷା ଯଦି ଦୁଇଟେ କୁଡ଼ବା ବେଲେ, ହଁ। ଡଲା ଡଲା ସଂଖ୍ୟାରେ ମାଏଟ୍ ବାହାରୁଛେ। ଡଲା ଡଲା କା, ଚହରିଆ ମୂଷା ହେଲେ 15। 15 ଡଲା ବି ବାହାରସି। ବୁଢ଼ା ବୁଢ଼ା ଥିସନ୍। ହଁ। ବାହାରିସି ତ? ହଁ। ତ କାଣା କରୁଥିଲେ ଜାଣିଛ? ହଁ। ସେଇ ପଞ୍ଚୁ ପାଣ୍ଡବକେ ମାରି ଦେବାର ଲାଗି ଯଉଶାଳା ଘରେ ତାହାକୁ ବନ୍ଦି କରିକି ରଖିଥିଲେ। ଆଚ୍ଛା। ତ ଦୂତୀଙ୍କର ପୁଅ ଖଲ୍ୟକାର ଉପରେ ଖାଣ୍ଡବ ବନରୁ ଯଉଶାଳା ଘର ତକ୍ ଗୁଟେ ମୂଷା ଦୁଇଲ ଏନ୍ତା ଗୁଟେ ଶୃଙ୍ଗ ବନେଇଥିଲେ, ଗୁଟେ ଦୁଇଲ କୁଡ଼ିଥିଲେ। ହଁ, ହଁ। ସେନେ କେତେ ମାଏଟ୍ ବାହାରିଥିଲା? ପାଞ୍ଚ ପାଞ୍ଚଟା ଭାଇ ଭିତରେ ଯାଇଛନ୍, ନି ହେଲେ ବି ମାଏଟ୍‌କେ ଖାଲି ନାମା ବେଲେ 15 କି 20 ଟ୍ରକ୍, ଖାଲି ଟ୍ରକ୍‌ରେ ମାଏଟ୍ ବାହାରି। ସେ ମାଏଟ୍ କାଁ କଲେ? ପାଏନ୍ ବର୍ଷା ହେଲା, ଓହ୍ଲେଇ ନାଇଁ ଗଲା। ତମର ସତୀଘାଟ କହେବ ହେ କଥା। ସରଗିପାଲିରେ ରଖିଥିବ, ସତୀଘାଟ ନାଁ ନି ଧର। ତମକେ ମୁଇଁ ଯେନ୍ତା ତମର ଖଲ୍ୟକାର ବିମର ଖୁଲିଥିଲେ, ମାଏଟ୍ କାଁ କଲେ ବୋଲଛ? ହଁ। ପାଏନ୍ ବର୍ଷା ହେଲା, ମୁଇଁ ଓହ୍ଲେଇ ନାଇଁ ଗଲା ବୋଲଛେଁ। ଆଗୋ ଯେବେ ଖଲ୍ୟକାର ଖୋଲି ବିମର କେଉଁ ହୋଇଥିଲା କେଉଁ ଅସ୍ତର, ସେ ମାଟି ରହିଲା କାହିଁ? ଆଗୋ ଏ ପ୍ରଶ୍ନର ଭାବ ବୁଝାଇ କହିବ, ତେବେ ପ୍ରତ୍ୟେ ଯିବ ମନ ପ୍ରାଣ ଧନରେ ଗୀତେ ଲେଖେ ଭୁବନେ ହୀନ।